ስቶሪትላ ለንደን ነድዋ ዴይሊ ፖስት መንታ ፕሮሎገር ወራ ስፒ ጎጎቦር ሲያዲያብ ካ ኢንዲያን አርሚ ያ አርሙት ኪሌኖ ሃ ላይን ኦፍ ኮንትሮል ሀጃሙ ወር ካሽሚር ቶንግነስጋ ያብ አርሙት ኪሌኖ ሀከዊ ከ ጂንገለ ካትባ ኪ ስኪዩሪቲ ፎርስ ኪ ካንግላት ያ ከ ጂንግ ፐርሻንግ ዋን ፕሱቱ ሀጃሙ ወር ካሽሚር ከኔ ከ ጂንግ ፐርሻንግ ዋን ሩንቱ ላሻ ካንግላት ሀማቺል ሴክተር ጆንጋ ኩቦራ ዲስትሪክት ሃ ካሽሚር ሽፓንግሽቴ ኡኖ አክቲን ካ ኢንዲያን አርሚ ዋንግ ባ ያ ካ ኦፕሬሽን ላ ላንች ሃ ካ ባየ ዴይ ሃሎር ካ ኢንተለጀንስ ኢንፑት ባ አይ ዴ ኪፑሌት ላይቱ በኪሌኖ ኪለሩንቱ ናካዌ ኪ ላንች ፓድ ሻሺሊያን ኡ ላይን ኦፍ ኮንትሮል ኪሽፓይ በርከ ስፔሻል ኦፕሬሽን ግሩፕ ጆንኪ ፑሌት ኪላሺም አክሽን በን በቶንግ ይክሌኖ ካ ኢንዲያን አርሚ ካ ኦን ሃ ካ ስቴፕ ሲበላን ኪሽፓይ ኪ ዮ ኢ ይክሌኖ ሃ ማቺል ሴክተር ኡኖን አክቲን ካ ኢንዲያን አርሚ ዮንግ ካ ጂንግ ኮኒያ ሴት ካ ባጆር ካ ባላ ፖሎንግ ያ አርሙት ኪሌኖ በኪኛፕ ሃ ካ ሚዲያፕ ጆንኪ ዲጊ አርሙት ኪሌኖ ላላ ፕረንካት ላንግ በኪቲር ሲያት በኪኩሊ ኪ ቦም ኪሽፓይ ኪ ኦንግ ባ አርትሊ ኪ ኤ ኬ ሲሪስ ራይፈል ki magazine shibun ki kuli ki bom la lap na ka met chung ki ni ki ar ngut ki le no